ႁိမ်းႁွမ်းၸိူဝ်းၼၼ်ႉ ယဵၼ်သီသီဝႆႉသေ မိူၼ်ႁၢင်ႈဢမ်ႇမီးၽႂ်ပႆမႃးထႅင်ႈ။ ပိူဝ်ႈၼၼ် ဢၢႆႈသၢမ်ၵေႃႉၼၼ်ႉ ၸင်ႇထၢမ်ၼၢင်းသၢဝ်ဝႃႈ ၼွင်ႉသၢဝ် တေၵႂႃႇထႂ်လႄႈ။ ၵႂႃႇထႂ်ၵေႃႈလႆႈၸႃႉ ၸႂ်ႉၼင်ႇၸိူဝ်းသူ။ ၸွႆႈထႅမ်ၶႃႈ ယႃႇမႃးမၼ်းၸွင်ႇမီးၽႂ်ၶႃႈ ၸွႆႈထႅမ်ၶႃႈ။ ယၢမ်းၼၼ်ႉ ၼၢင်းသၢဝ်ၵေႃႈ ၸင်ႇယွၼ်းတၢင်းၸွႆႈထႅမ်။ မိူဝ်ႈၼၼ်ႉ ၸင်ႇမီးဢေႇမၢဝ်ႇႁတ်းႁၢၼ်ၵေႃႉၼိုင်ႈ လုၵ်ႉတၢင်းၽၢႆႇဝၼ်းဢွၵ်ႇၼၼ်ႉသေ လႅၼ်ႈပိုတ်ႇၶဝ်ႈမႃး ၵဵဝ်ႇၶႄၼၢင်းသၢဝ်ၵေႃႉၼၼ်ႉ။ မႂ်းၸၢႆးပဵၼ်ၽႂ် မႂ်းမီးမႃးသမ်ႉၵႄႇ ၽႂ်ၺႃး လၢႆးၶႅၼ်းတႆးလူး။ လၢႆးတႄႉ ၸင်ႇၵၢင်မႂ်းၸႃႉ ယၢမ်းၼႆႉ ၸိူဝ်းသူၵူၼ်းၸၢႆးဢွၼ်ႇသၢမ်ၵေႃႉ ၵၢင်ဝၼ်းၼႆႉ ဝႆႉၸႅင်ႈၸႅင်ႈ မႃးႁႃပႄႉၸိုင်ႈၵိင်ႇငႄႈ သူဢၢပ်ႈၸႂ်ၶႂ်ႈမေႃဢၢႆပိူၼ်ႈၼႃႇ။ ၵူၼ်းၸိူဝ်းသူသၢမ်ၵေႃႉႁႆႈၶႃႈၼႃႇ ၶဝ်ႈမႃးၼႆႉ။ မႂ်းၶႂ်ႈပဵၼ်ၼႃႇၼႃႇ။ ၵဝ်ၶႂ်ႈပဵၼ်ၼႆဢေႃႈ။ ၶဝ်ႈၵႂႃႇၸူးမႂ်း။ တၢႆသမ်ႉၵၼ်ၼႃႇ။ တႃႇတေတေႃႇသူႈၵၼ်တင်း ဢၢႆႈသၢမ်ၵေႃႉၼၼ်ႉ ယင်းၸႂ်ငၢႆႈငၢႆႈ။ ပိူဝ်ႈၼၼ် ၸၢႆးမၢဝ်ႇၵေႃႉၼၼ်ႉၵေႃႈ လႆႈမၢတ်ႇၸဵပ်းၵႂႃႇတၢၼ်ႇတၢၼ်ႇသေ ၵူၺ်းၵႃႈဝႃႈ ဢၢႆႈသၢမ်ၵေႃႉၼၼ်ႉ တိူဝ်းမၢတ်ႇႁႅင်းလႄႈ လႆႈလႅၼ်ႈပၢႆႈထိုင်တီႈႁၢင်ႈသမ်ႉပေႃးသိုဝ်ႈ။ ယၢမ်းၼၼ်ႉ ၼၢင်းသၢဝ်ဢွၼ်ႇၵေႃႈ ၸင်ႇမႃးၸူမ်းၸၢႆးမၢဝ်ႇဝႃႈ ၸူမ်းၼမ်ၼမ်ၶႃႈၸၢႆး၊ ၵၢပ်ႈယၢမ်းၼႆႉ ၸၢႆးတႆးမေႃလၢႆ ဢီႈတၢင်းႁႅင်းၼႆႉတႄႉ ၵူၺ်းၵႃႈ ၸွမ်းလႆႈၵႂႃႇသွၼ်လၢႆမႃးႁူႉလႂ်ၶႃႈ။ ၸၢႆးတႄႉ လႆႈၵႂႃႇသွၼ်လၢႆမႃးတီႈ ႁူင်းႁဵၼ်းဢူဝ်ႇတူဝ်ႇၶေႇ ပွၵ်ႉဝဵင်းသၢႆဢေႃႈ။ ဢူဝ်းႁူဝ်း ၶႅမ်ႉၶႅမ်ႉၼႃႇ ဢဝ်ၵေႃႈၶႂ်ႈသွၼ်ၼေႃႈ။ ယၢမ်းၼႆႉ တိုၵ်ႉႁပ်ႉလုၵ်ႈႁဵၼ်းၶိုၼ်းယူႇလူး။ ဢိူဝ်ႈ တိုၵ်ႉႁပ်ႉယူႇဢႃႈ ၵေႃႈၶႂ်ႈသွၼ်ၵေႃႈ တေႃႇမႃးလႄႈ။